कुआड़े जाए माछ देखते एडे हाँ बिलको हाँ गाछ माछ देखे चूना चूना सब चूना छड़ा गोटे दीटा गोटे खंडी तोड़ी ना कौन ये माछ धरा जा बिल मझे पशे नहीं आए बा मसूर माछ अच्छे पड़चन ना देख है तो पड़चन ना कौन हाँ तो ये टिकिया ना करा ये चैन छुटिया छुटिया दंडिया पड़चन ना कौन एटा कौन कर गिजिर गिजिर दंडिया एटा सकाल नहीं झाड़ी सब गेटा कर कराटी पड़ती हत कराटी झोल खाଇବା डेम पड़ा पलैब सका नहीं घंटा पर आईने कौटू आस मुझे माछटा खाली तो जाला आगर खाली हल हल हो गिजिर गिजिर दंडियाटा ताकू सुधा छाड़ार नहीं देख यही माछ धरिकी क्या हो पानी चलते से मसूरी लोक मशा खाई मसूरी बिना मसूरी आणिकी हूँ माछ धरियार व्यस्त मसूरी चिरिकी फेर है से गोटे मसूरी बसई सकाल के पड़े अध किलो खंड के माछ धर फर्स्ट ये देख माछ पड़चन इरा बसा एमती गेटा लगे देखन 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 माछ कि माछ ना तुम खंडे देखे चूना माछ बाछ कि माछ कि माछ देखे एतारे कौन अच्छे डाड़ा पूरे ना कौन पशुला जालर सब जालर पशुला ये माछ खाइब भाजी खाइब ना सीझे खाइब ना पतुआ कर भाजी देने भी खाई पारिबु पतुआ कर भी खाई पारिबु एति टिके माछ केते जण खाइबे एटा को रांधी देमी जदी 2 जण लोग खाइबे 2 जण हम घर रे परिवार केते जण हम परिवार भीतर त अछंती हले हम 2 जण अछु आ बिलर माछ धरिक आनचे
ଆଉ ତା କୁକୁଡ଼ା ଦେଇଦେଉନ ଖାଇଦେବେ। ଗେଣ୍ଡା ଫେଣ୍ଡା ସବୁ ପୁରେଇ ଦେଇ ଆଣିଛି, ଜୁବୁରା ମେଞ୍ଚେ ନେଇ ଆଇଛି, ସାର ପତ୍ର ପକେଇ ବାଛୁଛି। କି ଲୁକୁଟା ଗନେ ହଂସ, ଲକ୍ଷେ ଟଙ୍କା ହେଲା ହଂସଟା। ଆଉ ବାଛିବି ନା ଧରିକି ଆଣି କୁକୁଡ଼ାଙ୍କ ପାଇଁ ନା କି? ଏରେ ଯେତିକି ସମୟ ବାଛିବୁ ସେତିକି ସମୟ ଯାଇ ବିଲରୁ ମାଛ ଧରିକି ମେଞ୍ଚା ଖଣ୍ଡେ ପଳେଇ ଆସିବୁ। ହେଲା, ମୁଁ ତ ଚୁନା ମାଛ ଖାଇନେ ଭଲ ଦେହ ପାଇଁ। କ'ଣ ଦେହ ପାଇଁ କ'ଣ ଭଲ? ଚୁନା ମାଛର ଟିକେ କ'ଣ ଟିକେ ଅଲଗା ଟେଷ୍ଟ। ଆଉ ଟେଷ୍ଟ ଅଲଗା। ଆଉ ଚୁନା ମାଛ ତ ମାଛ ନାହିଁ ଜାଣିଛ? ଆଉ କ'ଣ ଥାଏ? ବଡ଼ ମାଛର ଆଜିକାଲି ମାଛ ଖାଇତେ ପାଉନାହାନ୍ତି ଚୁନା ମାଛ। ମାର୍କେଟର ପାତେ ମାଛ ମାର୍କେଟରେ ସିଏ ହେଉଛନ୍ତି ସମୁଦ୍ରୀ ମାଛ। ସମୁଦ୍ର କେଉଁଟା ଭଲ, ସମୁଦ୍ର ମାଛ ନା ଚୁନା? ଚୁନା ମାଛଟା ସବୁଠୁ ବେଷ୍ଟ। ନା ଭାରି କଷ୍ଟ ଯେଉଁ ବାଛୁଛୁ ଗୋଟେ ଗୋଟେ କରି। କଷ୍ଟ ନ କଲେ ମିଷ୍ଟ କୋଉଠି ମିଳିବ? କି ଜାଲ ବସେଇଛ? ମଶାରୀ। ମଶାରୀ ବସେଇଛ? ମଶାରୀରେ ସବୁ ପଡ଼ୁଛନ୍ତି। ଗୋଟେ ବିଲରେ? ଗୋଟେ ଘାଇରେ ନା କେଉଁଠି? ଘାଇରେ, ପଛାଲ ପାଖରେ ବସାଏ। ପଛାଲ, ହେଟା ପଛାଲ ମାନେ କ'ଣ? ଘାଇ ଆଉ କ'ଣ? ଦେଖିଆ କେମିତି ମାଛ, ଗିଜିରି ଗିଜିରି ମାଛ ଅଣ୍ଡାରେ ଫୁଟି ନାହାନ୍ତି, ନେଇକି ଚାଲିଯାଇଛି। ଗିଜିରି ଗିଜିରି ମାଛ, ଚୁନା ମାଛ। ଚୁନା ମାଛ। ଆଉ ମାଛ ଅଛନ୍ତି? ଅଛନ୍ତି, ହାଣ୍ଡିରେ ରଖିଛି। ଦେଖାନି। ଏ ଦେଖ ମାଛ ଛାଡ଼ିଛି ହାଣ୍ଡିରେ, ବୁଝିଲ ନା? ଆଉ ଚୁନା ମାଛ ଦେଖ। ଆଉ ତଳେ କ'ଣ ଅଛି? ଏଇ ମାଛ, ମାଛ ପ୍ରବଳ ଛାଡ଼ିଛି। ଏଟା ଦେଖା ହଉନାହାନ୍ତି। ଆନେ ଟିକେ ପାଣି ଗଡ଼େଇ ଦେଉନି। ମାଛ ମରିଯାଇଛି। ଦେଖିବା ମାଛ। ଆଚ୍ଛା, ଇଏ କି ମାଛ? ମାଛ ରଖି ଏଠି ବୋଧେ କିଲେ ଖଣ୍ଡେ ହେବ, 2 କିଲୋ ଖଣ୍ଡେ ହେବ ମାଛ ରଖି। ଆଉ ଗୋଟେ ହାଣ୍ଡିରେ ଅଛି, ସେ ଚୁନା ମାଛ ଖାଉଛି। ବଡ଼ ମାଛ ଛାଡ଼ି ଦେଇକି ଚୁନା ମାଛ ଖାଉଛି। କି ଲୋକମାନେ କହିବୁ ଏଟା କାହା ପାଇଁ ରଖିଛି? ଆସିବା ସବୁ ବାପା ଆସିବେ, ତାଙ୍କ ପାଇଁ ରଖାଯାଇଛି। ବାପା ଆସିବେ। ଏଥିରେ ଆହୁରି ମାଛ, ସେ ମାଛ ଯାଇକି ରଖିଛନ୍ତି। ମାନେ ମାଛ ଯାଇକି ରଖିଛନ୍ତି, ଏତେ କଞ୍ଜୁସ। ମାନେ ଖାଉଛନ୍ତି ଇଏ ମାଛ, ମାନେ ମାଛ ଏଠି ଭର୍ତ୍ତି ହେଇଛନ୍ତି। ଏଇ ଦଣ୍ଡିଆ ମାଛ ଖାଉଛନ୍ତି। ଦେଖ କ'ଣ କହିବ। ଆମେ ଚୁନା ମାଛ ପସନ୍ଦ କରୁଛୁ। ବଡ଼ ମାଛ ପସନ୍ଦ କର? ବଡ଼ ମାଛ ତ ଖାଇବୁ, ଛୋଟ ମାଛ ବି ଖାଇବୁ। ହଉ।